စဲ့ꩻသီးသဘောယိုနဝ်ꩻ အုံအဝ်ႏမုꩻ ဒေါ့ꩻဖြဝ်ꩻမုꩻ လွေꩻသဲင်ꩻမုꩻသွူ စေကနာႏအဝ်ႏတမ်တောႏ ဖေႏကထွာ။ စဲ့ꩻတပ်ယိုနဝ်ꩻ စဲ့ꩻတပ်ဖေႏနေးကဗွိုန်ပီနဝ်ꩻ အုံအဝ်ႏတဲ့နဝ်ꩻ မာꩻလꩻ။ ထွာလဲ့သွူ စဲ့ꩻသားတဖြာꩻယိုနဝ်ꩻ ဗွိုန်တေားဒျာႏ ကျောင်ꩻအူႏဖြာꩻကာႏလွိုလွို ဗွိုန်တေားဒျာႏ ပလင်ꩻဆောမ်ꩻထာꩻပေႏသားလွိုလွို ဗွိုန်တေားဒျာႏ ထာꩻကွီအံသားလွိုလွိုစွဉ်ႏနဝ်ꩻ လꩻတဝ်းနဝ်ꩻ ကထွာသာခွထေးနဝ်ꩻ အလိုꩻယိုလꩻဗာႏ။ စဲ့ꩻသီးသဘောယိုနဝ်ꩻ တုံးသူတိုက်ကြားသူကိုက်တဲ့ နီဟံႏနယ်ႏယို ဖေႏကလုမ်းဗိဉ်ႏ ပလင်ꩻသူပလွဉ်တဲ့ နီအလိုꩻရဲးပေႏနေမုဲင် နီအလိုꩻထိန်ꩻတီနေမုဲင် နီဖေႏကထိန်ꩻတီနွောင်ꩻနဝ်ꩻ ဝင်ꩻဟဲ့ꩻစဲ့ꩻတမ်တောႏ ကာကွယ်ရေꩻသားတနယ်။ နီအလိုꩻကာကွယ်ဖေႏ နီလူထုအသက်လမ်းပါ ဖေႏစေဥစ္စာယိုနဝ်ꩻ မွေးတဝ်းတဲ့ နီအမါနောင်ချက်အီတောႏဒျာႏ နီလူထုနဝ်ꩻတဲ့ အလိုꩻထွာတဝ်းနဝ်ꩻ ကထွာတဝ်းမုꩻဖုံႏ စွုမ်ႏဖြာꩻ ကထွာဒျာႏ သော့ခွသာယ စွုမ်ႏဖြာꩻနဝ်ꩻ နမ်းတွမ်ႏနမ်းဖုံႏနဝ်ꩻ မတ်တွင်တွင်ဝင်ꩻ နီလက်နက်ဆူခုမ်ယိုနဝ်ꩻ နီတွက်ဝွေꩻဒျာႏ လူထုအတွက်တာႏ အန္တရာယ်ဖေႏကတွိုႏ ဆွိုက်လꩻဗာႏမွိုန်း။ လူထု အန္တရာယ်မိဉ်ႏတွိုႏဆွိုက်လꩻ ခိန်ႏတရွေꩻတဝ်း ခါတရွေꩻတဝ်း နီနာꩻယိုနဝ်ꩻ ထိန်ꩻတီရဲး ပေ့ꩻကိုဖေႏ ဖေႏကထွာဒျာႏနဝ်ꩻ ကထွာသာခွသာယသီး စွုမ်ႏဖြာꩻနဝ်ꩻ အလိုꩻသေနာႏဝင်ꩻတနယ်။ အဝ်ႏဟန်ႏတနီꩻအခန်ꩻနာꩻယို မိဉ်ႏထွူသဲင်ꩻတွိုႏသဲင်ꩻသီး တယိန်းပငါပရာꩻ တပ်စွိုꩻ ပငါပရာꩻ တပ်စွုမ် ပငါပရာꩻကို ဗျူဟာပငါပရာꩻကို ဟန်ႏတနီꩻအခန်ꩻနာꩻယို ကဒေါ့ꩻဒျာႏ ငဝ်းငွါယိုနဝ်ꩻ ထီတောႏဖေႏစွိုးခွိုꩻတဖြုံႏလွုမ်ꩻ တိင်ႏခွင်ꩻမုꩻ ဖေႏကအဝ်ႏနဝ်ꩻ အသက်ယိုနဝ်ꩻ သွီဖြွီနဝ်ꩻ အဓိကအဝ်ႏ နီသွဉ်းသီးတမ်တောႏလောင်းတဲ့ အဝ်ႏနဝ်ꩻကို မိဉ်ႏသဲင်ꩻ အဝ်ႏခန်ꩻနာꩻယို မိဉ်ႏထွူနဝ်ꩻ သဲင်ꩻထိန်းထမ်ႏညားဝင်ꩻ ထွူထွူတွုမ်တွုမ် စေကနာႏအဝ်ႏတမ်တောႏနဝ်ꩻ ကထွာတဝ်းမုꩻတဝ်းသားဖုံႏနဝ်ꩻ တပ်တွိုင်ꩻတပ်တွိုင်ꩻ ဗျူဟာဗျူဟာတွိုင်ꩻနဝ်ꩻ ဖေႏကသဲင်ꩻ ထိန်းထမ်ႏထူႏတဝ်းဝွံႏ ပငါပရာꩻ ကသမိဉ်ႏဒေါ့ꩻနဝ်ꩻ ကထွာဒျာႏ ခေါင်းဆောင်အသက်သက် ကအွဉ်ႏထွော့ခါ နီနာꩻယိုနဝ်ꩻ ပအိုဝ်ႏစွိုးခွိုꩻတမ်တောႏယိုနဝ်ꩻ ကိုယ်စားပြုဖေႏဒျာႏ ခမ်းသားအမျာꩻ ကာကွယ်အီဖေႏဒျာႏ ခမ်းသားအမျာꩻ တွက်တာႏစွိုးခွိုꩻတမ်တောႏဒျာႏ ထွာအီဖေႏဒျာႏ ယာသားတဖူꩻ ဗွောင်အီ ထွာအီဒျာႏယာသား လိုမ်းဗဉ်ႏရေꩻအစွိုꩻ မွေးတဝ်းနဝ်ꩻ ကထွာသော့ခွသာယသီး စွုမ်ႏဖြာꩻ အလိုꩻသေနာႏဝင်ꩻ အလိုꩻမတ်ထူမတ်တောင်ဝင်ꩻ ကထွာဒျာႏ ဗျူဟာမှူးပီပီ ကထွာဒျာႏ တပ်ရင်းမှူးပီပီ ကထဲꩻခန်းတာဝန် အောင်ပန်းဖဲ့ꩻတရိုꩻတဝ်း ကထဲꩻလင်ခန်း ပင်လောင်းလနဝ်တရိုꩻတဝ်း ကထဲꩻလင်ခန်း နောင်ထျꩻဖုံႏတရိုꩻတဝ်း ကထဲꩻလင်ခန်း ဖောင်လောင်းဖုံႏတရိုꩻတဝ်း စွုမ်ႏဖြာꩻစွုမ်ႏဖြာꩻ ပအိုဝ်ႏစွိုးခွိုꩻတမ်တောႏထု စွုမ်ႏဖြာꩻယိုနဝ်ꩻ နီနာꩻယိုနဝ်ꩻ လူထုခမ်းသားအမျာꩻ တွက်တာႏ နီရဲးပေ့ꩻဖေႏဒျာႏ စွိုးခွိုꩻတမ်တောႏဒျာႏ သော့ဟဝ်ဒျာႏမွေးနယ်နဝ်ꩻ နမ်းတွမ်ႏနမ်းတဖြာꩻစီ ယံမတ်တောင်ဝင်ꩻ ယံထိန်းထမ်ႏလွေꩻနဝ်ꩻ ယံယူႏလထီသေသွော့ဝင်ꩻ နဝ်ꩻ ကထွာဒျာႏ ဟန်ႏတနီꩻအခန်ꩻနာꩻ ကထင်ႏသော့ခွသာယသီးနဝ်ꩻ အဝ်ႏယို မိဉ်ႏသဲင်ꩻနဝ်ꩻ နေ ထူႏခွေသွဉ်းဖြားကခြုဲင်းနယ် ကဒေါ့ꩻနယ်ယို အတွိုင်ꩻတဲ့ ယံသဲင်ꩻထိန်းထမ်ႏ ယံသဲင်ꩻရဲးပေ့ꩻကိုဖေႏဗဲဉ် လူထုခမ်းသားအမျာꩻ အန္တရာယ် ဆောင်ရွက်သင့်ဒျာႏသွူနဝ်ꩻ အကျောင်ꩻ ကသမဲဉ်ႏတဲင်သွူနဝ်ꩻ။